ນເດີ ຍາດໂຍມທຸກຄົນທຸກທ່ານ ທັກທາຍເຊົ້າວັນທີ 10 ຕຸລາຄົມ 2568 ນະ ມື້ອື່ນກໍວັນຮ່ວມເນາະ ຮ່ວມກອງກະຖິນ ວັດປ່າຊັບສົມບູນ 12 ກໍເປັນມື້ທອດ ເປັນກິດຈະກຳວັດສາຂາ ວັດປ່າສັງຂຸຍລະ ເຮົາກໍໄປຮ່ວມກິດຈະກຳກັນ ຟັງເທດຟັງທຳນະ. ການມີງານມີກິດຈະກຳຂຶ້ນມາ ຂາດການຟັງທຳບໍ່ໄດ້. ວັດປ່າສັງຂຸຍດອກຫວາ ທາງອື່ນເຂົາກໍເຮັດຢ່າງອື່ນໄປຫັ້ນລະເນາະ. ສະເພາະກິດຈະກຳທີ່ຄູບາອາຈານພາເຮັດໃນປະຕິປະທາ ທີ່ເພິ່ນຢາກໃຫ້ເຮົາເຂົ້າໃຈ ກໍຕ້ອງມີການຟັງທຳລະ ເປັນໄຮໄລ ເປັນຈຸດສຳຄັນ ມາລວມຕົວກັນ ຮຽນຮູ້ພຸດທະສາສະໜາ ເຂົ້າມາວັດ ທຳບຸນທຳທານ ແລ້ວກໍໃຫ້ມັນເກີດບຸນ ໃຫ້ເກີດປັນຍາພ້ອມ ມັນໄດ້ຮັບປະໂຫຍດ ທີ່ເຮົາໄດ້ກ່ຽວຂ້ອງພຸດທະສາສະໜານີ້ແຫຼະ. ກໍຈັ່ງວ່າມັນກໍໄດ້ຮັບປະໂຫຍດຈາກການໄດ້ຟັງນີ້ແຫຼະ ມັນຈັ່ງໄດ້ຮູ້ ແມ່ນບໍ່? ນີ້ແຫຼະ ຈັ່ງວ່າມາ ເຮົາກໍລວມກັນນະ ໃຫ້ກຳລັງໃຈກັນ ເรีຍກວ່າເປັນສ່ວນໜຶ່ງໃນການສົ່ງເສີມນັ້ນລະ ສິ່ງທີ່ມັນດີ ສິ່ງທີ່ມັນຖືກຕ້ອງ ເຫັນປະໂຫຍດນະ ຈຶ່ງໄດ້ລວມກັນທຳນະ. ມັນກໍຕ່າງກັນເດ້ ແມ່ນບໍ່? ການເຫັນປະໂຫຍດ ການເຫັນຄວາມສຳຄັນອີ່ຫຍັງນະ ເຮັດດ້ານນັ້ນດີ ເຮັດດ້ານນີ້ບໍ່ດີ ແນວໃດມັນດີ ແນວໃດມັນຖືກໃຈ ບາງເທື່ອກໍເອົາຄວາມຖືກໃຈເປັນຫຼັກກໍມີ ບໍ່ໄດ້ເອົາສິ່ງທີ່ຈະໄດ້ຮັບປະໂຫຍດ ຫຼືວ່າເຫັນຄວາມສຳຄັນນະ. ນີ້ຄືການຟັງທຳເດ້ ບໍ່ເຫັນວ່າມັນສຳຄັນ. ທັງທີ່ຄູບາອາຈານກໍບອກຢູ່ວ່າ ບໍ່ວ່າກິດຈະກຳໜຶ່ງໃນວັດເດ້ ໂອ້ ມັນບໍ່ມີການສື່ສານນະ ບໍ່ມີສື່ອະທິບາຍໃຫ້ເຂົ້າໃຈ ມັນກໍບໍ່ມີຄວາມເຂົ້າໃຈ ແມ່ນບໍ່? ເຂົ້າມາວັດ ມາທຳບຸນທຳທານ ບາງເທື່ອກໍແມ້ແຕ່ບຸນກໍຍັງບໍ່ເຂົ້າໃຈ ຄືວ່າລະ ຍັງອາໄສວ່າຊິມີອີ່ຫຍັງດົນບັນດານ ເຮັດໄປແລ້ວກໍຕ້ອງມີຫຍັງຊ່ອຍນະ. ຍັງບໍ່ເຂົ້າໃຈເລື່ອງກຳພ້ອມນະ. ນີ້ມັນກໍມີມຸມມອງຕ່າງ ແຕ່ພໍເຮົາໄດ້ຮັບການຟັງສື່ ກໍເຮັດໃຫ້ເຮົາໄດ້ເກີດການຄິດພິຈາລະນາ ແມ່ນບໍ່? ໃຫ້ເກີດຄວາມເຫັນ ເຮົາເຄີຍຄິດແບບນີ້ ມາຄິດແບບເພິ່ນເວົ້າມາ ພຸດທະເຈົ້າເວົ້າມາແບບນີ້ເດີນະ. ມີແມ່ນວ່າຄູບາອາຈານ ຄວາມຄິດເພິ່ນບອກ ເພິ່ນກໍຮຽນຮູ້ແມ່ນບໍ່? ຄວາມຮູ້ມັນກໍຕ້ອງອາໄສການສຶກສາ ໃຫ້ເກີດວິຊາຄວາມຮູ້ ວ່າອັນນີ້ມັນເປັນແນວນີ້ອີ່ຫຼີ ຊີວິດນີ້ ເຫດປັດໄຈມັນເປັນແນວນີ້ຍ້ອນອີ່ຫຍັງ? ສຶກສາກຳເຮົາກໍ ໂອ້ ເຂົ້າໃຈ ມັນເປັນທີ່ເຫດ ຜົນກໍເປັນແນວນີ້. ຄືອັດສະທິບອກກັບສາລີບຸດ ຫຼື ອຸປະຕິສສະຫັ້ນລະ ທຸກຢ່າງເກີດແຕ່ເຫດ ເຫດທີ່ເຈົ້າຂອງຍັງໂງ່ຢູ່ ຍັງທຸກຢູ່ ເຫດຍັງບໍ່ມີປັນຍາ ບໍ່ມີຄວາມສະຫຼາດ ກໍຕ້ອງຍອມຮັບ ຕ້ອງສຶກສາແມ່ນບໍ່? ກໍບໍ່ໄດ້ແມ່ນວ່າມາເວົ້າວ່າໂງ່ອີ່ຫຍັງເດ້ ແຕ່ວ່າເຮົາຄິດວ່າໂງ່ໃນລັກສະນະທຳມະ ມັນໝາຍເຖິງຄວາມຍຶດໝັ້ນຖືໝັ້ນຕົວຕົນ ຄວາມຮູ້ສຶກທີ່ມີຕົວຕົນ ເປັນສຸກເປັນທຸກ ໂດຍສະເພາະຄວາມທຸກກໍລະ ມັນມາຈາກກິເລດຕັນຫາຫັ້ນລະ ມັນຢາກໄດ້ຢາກມີຢາກເປັນ ບໍ່ໄດ້ດັ່ງໃຈກໍເປັນທຸກ ໄດ້ດັ່ງໃຈກໍສຸກ ແຕ່ມັນກໍຄືທຸກ ມັນບໍ່ສຶກສາ ກໍບໍ່ເຂົ້າໃຈເລີຍວ່າມັນທຸກ ສຸກກໍຄືທຸກ ມັນແມ່ນບໍ່? ເພາະວ່າພຸດທະເຈົ້າວ່າທຸກພໍທົນໄດ້ ແຕ່ຊາວໂລກກໍອຸປະໂລກເອົາ ຕັ້ງເອົາວ່າຄືຄວາມສຸກ ເພາະພໍໃຈໃນສິ່ງປາກົດ ຄືຮູບ ສຽງ ກິ່ນ ລົດ ເຫັນບໍ່? ສຸກໜໍ ສຸກໜໍ ກັບຮູບ ສຽງ ກິ່ນ ລົດ ເສບກາມຫັ້ນລະ ເທວະດາເຂົາກໍສຸກກັບຮູບ ສຽງ ກິ່ນ ລົດ ສຸດທ້າຍກໍຕາຍ ບໍ່ລອດຈາກຄວາມບໍ່ທ່ຽງ ເພາະມັນເປັນກົດຂອງໄຕລັກ ເປັນອະນັດຕາ ບໍ່ມີໃຜບັງຄັບບັນຊາຫຍັງໄດ້ ເປັນໄປຕາມເຫດນັ້ນແຫຼະ ຕາມເຫດ ຕາມປັດໄຈ ຕາມທຳມະຊາດ ຕາມທຳມະ. ເມື່ອຍັງມີການເກີດຢູ່ ກໍຕ້ອງມີການຕາຍ ເປັນເທວະດາກໍຕາຍ ເປັນເສດຖີກໍຕາຍ ຊິສຸກກັບຫຍັງກໍພັດພາກໄປ ສະແຫວງຫາອີ່ຫຍັງມາໄດ້ສ່ຳໃດ ວ່າສຸກ ຫາຍໄປ ດັບໄປ ຫາຍໄປ ນີ້ ແຕ່ລະມື້ ແຕ່ລະມື້ ເຫັນຢູ່ບໍ່? ນີ້ແຫຼະ ເຮົາຕ້ອງມາຮຽນຮູ້ເຫດ ຊິຮູ້ເຫດກໍຕ້ອງຟັງທຳ ຟັງຊື່ ໃຫ້ມັນເຂົ້າໃຈເຫດ ເຂົ້າໃຈຜົນ. ບໍ່ຟັງມັນກໍບໍ່ຮູ້ ມີແຕ່ໄປໂທດຄົນນັ້ນໂທດຄົນນີ້ແຫຼະ ຜິດຫວັງຄວາມຮັກ ແລ້ວໂທດຜົວໂທດລູກໄປ ອີ່ຫຍັງບໍ່ໄດ້ດັ່ງໃຈ ກໍມາໂທດເຈົ້າຂອງກໍມີຄືກັນນັ້ນລະ. ໂທດເຈົ້າຂອງກໍຄືວ່າ ເມື່ອມັນເປັນຮ້ອນຫຍັງກໍດີຢູ່ ແມ່ນບໍ່? ຄືທຸກນີ້ລະ ທຸກນີ້ກໍເປັນເຫດໃຫ້ເຮົາໄດ້ຮຽນຮູ້ທຳຄືກັນ ແຕ່ວ່າທຸກບາງເທື່ອກໍເຮັດໃຫ້ຄົນໂງ່ຕື່ມເຂົ້າໄປອີກກໍມີ. ທຸກເທື່ອກໍຍັງບໍ່ເຫັນວ່າເຈົ້າຂອງທຸກ ຍັງບໍ່ເຫັນວ່າ ເຮົາຄືພັດພາກເນາະ ເຮົາຄືບໍ່ໄດ້ສົມຫວັງກັບຄວາມຮັກ ມີເມຍເທົ່າໃດກໍບໍ່ສົມຫວັງ ບໍ່ມີໃຜຮັກ ພົບເຈີເພື່ອກໍມີແຕ່ຄວາມຜິດຫວັງ ມີແຕ່ເຂົາໂກງ ບາງຄົນ. ມັນບໍ່ມີຄົນດີເລີຍບໍໃນໂລກນີ້? ກູເປັນຄົນເລວຊະບໍ? ແນວນີ້ກໍມີເດ້ ບາງຄົນຄິດ. ຄົນເຮັດດີກັບໃຜກໍບໍ່ມີໃຜດີນຳ. ຄືເຮັດບຸນນັ້ນລະ ຄຳວ່າເຮັດດີກໍແມ່ນບໍ່? ເຮັດບຸນກໍຍັງບໍ່ໄດ້ບຸນ ເຮັດດີກໍຍັງບໍ່ໄດ້ດີ. ມັນກໍເຮັດໃຫ້ນ້ອຍໃຈນະ. ຖ້າເຮົາສຶກສາກົດແຫ່ງກຳ ເຮົາຊິເຂົ້າໃຈວ່າ ໂອ້ ມັນກໍເປັນຍ້ອນກຳຂອງເຮົາທີ່ຍັງບໍ່ດີພໍຫັ້ນລະ. ເຮົາຊິເຮັດດີຕໍ່ໄປບາດນີ້ ບໍ່ຫວັ່ນໄຫວ ໝັ້ນຄົງ ສັດທາໃນຄວາມດີນີ້ລະ. ເຫັນບໍ່? ຕ້ອງມີຫຼັກແນວນີ້ເດ້ ເຊື່ອກົດແຫ່ງກຳຕາມຄຳສອນພະພຸດທະເຈົ້າ. ພະພຸດທະເຈົ້າເພິ່ນຈັ່ງສອນໃຫ້ເຮັດດີ ໃຫ້ເຊື່ອໃນຄວາມດີ ເຊື່ອໃນກຳຫັ້ນລະ. ກຳທີ່ສົ່ງຜົນມານີ້ກໍຍ້ອນວ່ານີ້ແຫຼະ ເຮັດບໍ່ດີໄວ້ ເຈັບປ່ວຍໄດ້ໄຂ້ ໂລກໄພໄຂ້ເຈັບຕ່າງໆ ຍ້ອນວິບາກກຳທີ່ເຈົ້າຂອງສ້າງມາອະດີດຕະຊາດ ຫຼາຍພົບຫຼາຍຊາດ ວຽນວ່າຍຕາຍເກີດຢູ່ນີ້. ຄິດເບິ່ງເອົາ ແມ້ແຕ່ຊາດນີ້ກໍຂ້າສັດມາຈັກໂຕແລ້ວ ແມ່ນບໍ່? ດ່າເພິ່ນມາແດ່ແລ້ວ ນິນທາໃຜແດ່ແລ້ວ. ອັນນີ້ກໍກຳຄືກັນ ເຫັນບໍ່? ທິດຖະທຳເວທະນີຍະກຳ ກຳໃນຊາດນີ້ສົ່ງຜົນ. ບັດນີ້ມັນກຳຊາດທີ່ແລ້ວເດ້. ມັນຖ້າໃຫ້ຄິວຢູ່ ມັນຈ້ອງຢູ່ໄດ໋ ຈ້ອງຢູ່. ໂອ້ ມັນຊິໃຫ້ຜົນ ແຍ່ງກັນໃຫ້ຜົນຢູ່ ກຳນະ ມັນເປັນນ້ອຍໆ. ເຮົາມາທຳຄວາມດີໄວ້ນີ້ ກຳຊົ່ວມັນຫຼາຍໂພດນະ ມັນກໍເລີຍທຸກ. ເຮັດກຳດີແລ້ວແມ່ນບັດນີ້ ທຳຄວາມດີ ຢ່າຫວັ່ນໄຫວໃນຄວາມດີ. ມັນຫຼົມພາງກິເລດ ເຮັດດີບໍ່ໄດ້ດີ ເຮັດຊົ່ວດີກວ່າ. ໂອ້ ແຮ່ງທຸກໄປເຕັກ ແຮ່ງຕື່ມ ແມ່ນບໍ່? ຫຼັກທຳຄຳສອນພະພຸດທະເຈົ້າ ມັນພະຍາຍາມດຶງໃຫ້ເຮົາມາຢູ່ໃນສື່ທີ່ຈະກະຕຸ້ນໃຫ້ເຮົານີ້ເກີດສັດທາຄວາມດີ ບຸນກຸສົນນັ້ນລະ. ມັນກໍເລີຍມີກິດຈະກຳຕ່າງໆໃນວັດ ມີພິທີກຳແດ່ ກະຕຸ້ນໃຫ້ຄົນຢ້ານບາບແດ່ ກໍມີຄຳຂູ່ຄຳເວົ້າແດ່ ເຫັນບໍ່? ເຮັດອັນນັ້ນມັນບາບເດີ ຢ່າຂູ່ ກໍຂູ່ແດ່ ຢ່າມາສູນບາດພະ ມັນຊິບາບນະ. ຄືຢ່າລະລາບລະລ່ວງ ຮູ້ຈັກອ່ອນນ້ອມຖ່ອມຕົນນະ ຜູ້ມີສິນມີທຳນະ. ຄືໃຫ້ເຮົາເຫັນວ່າຄວາມດີນີ້ມັນຄວນເຄົາລົບ ຄົນມີສິນມີທຳ ຄືເປັນພະເປັນຊີ ຄວນເຄົາລົບ ຄວນກາບໄຫວ້ ກໍຄືຄວນສົ່ງເສີມຄວາມດີ. ພະພຸດ ພະທຳ ພະສົງ ເປັນສິ່ງດີ ຄວນສົ່ງເສີມ ຄວນບູຊາ ຄວນບູຊາໃນສິ່ງທີ່ຄວນບູຊາ ແມ່ນບໍ່? ບູຊາຫຍັງລະ? ບູຊາຄວາມດີ ບູຊາຄວາມພົ້ນທຸກ. ບູຊາ ບາງຄົນບູຊາອ້ອນວອນ ນີ້ມັນຄວນບູຊາ ບູຊາຫັ້ນແຫຼະວ່າພະຍານາກ ເຫັນຢູ່ບໍ່? ມີຂາວ ໂອ້ ມີຂາວຫີນວ່າ ມີຮູບຮ່າງຄ້າຍງູ ຄ້າຍພະຍານາກ ແຫ່ກັນໄປເບິ່ງ ບາງຄົນກໍໄປກາບໄປໄຫວ້ ສັດທາຫຼາຍ ຄວາມເຊື່ອຫັ້ນລະ. ກໍບໍ່ໄດ້ຜິດດອກຄວາມເຊື່ອ ຖ້າວ່າຄວາມເຊື່ອນັ້ນເຮັດໃຫ້ເຮົາເປັນຄົນດີແມ່ນບໍ່? ຂຶ້ນສະຫວັນໄດ້ເດ້. ສັດທາຫຍັງກໍຕາມເດ້ ຖ້າເຮັດໃຫ້ເຮົາເປັນຄົນດີ. ແຕ່ວ່າສັດທາຫຍັງໃຫ້ໄປຂ້າສັດມາບູຊາຢັນນີ້ ໂອ້ຍ ອັນນີ້ຕົກນະລົກ. ບໍ່ແມ່ນສັດທາເຮັດໃຫ້ດີດອກ ໃຫ້ຂ້າສັດ ໃຫ້ຂ້າຄົນແນວນີ້ກໍມີເດ້ ເຫັນບໍ່? ຄັ້ງພຸດທະການ. ອັນນັ້ນສັດທາຫຍັງ ບາງເທື່ອມັນກໍເຮັດໃຫ້ເຮົາເປັນຄົນດີໄດ້ຢູ່ ຂຶ້ນສະຫວັນໄດ້ ແຕ່ວ່າພົ້ນທຸກບໍ່ໄດ້ເດ້ ເພາະວ່າບໍ່ໄດ້ຮຽນຮູ້ອຸປາທານຂັນ ບໍ່ໄດ້ຮຽນຮູ້ອະລິຍະສັດ ທຸກ ບໍ່ຮູ້ຈັກເຫດຂອງທຸກ ຄືວ່າລະ. ມັນກໍເລີຍຕ້ອງອາໄສວ່າ ອັນນັ້ນອັນນີ້ ອ້ອນວອນນະ ບູຊາ ບູຊາບາດນີ້ ສິ່ງສັກສິດນັ້ນວ່າ ຕ້ອງຕັ້ງກົດຂຶ້ນມາວ່າ ບູຊາຂ້ອຍ ເຈົ້າຕ້ອງເຮັດຄວາມດີຫັ້ນນະ. ເຈົ້າຂອງກໍເລີຍໄດ້ທຳຄວາມດີ ມີຄວາມກະຕັນຍູພໍ່ແມ່ ມີຄວາມເຄົາລົບຢຳເກງຜູ້ຫຼັກຜູ້ໃຫຍ່ ເຫັນບໍ່? ບໍ່ນິນທາ ບໍ່ວ່າຮ້າຍ ອັນນີ້ ເຫັນບໍ່? ເຂົາກໍເປັນຄົນດີໄດ້. ບາງຄົນບໍ່ໄດ້ນັບຖືສາສະໜາຫຍັງ ບໍ່ໄດ້ສັດທາຫຍັງ ແຕ່ວ່າສັດທາຄວາມດີຫັ້ນລະ ບໍ່ໄດ້ບຽດບຽນຜູ້ໃດ ເຫັນບໍ່? ພວກ ມັນມີຢູ່ແລ້ວລະໃນໂລກນີ້ນະ ຄົນທີ່ບໍ່ໄດ້ນັບຖືສາສະໜາໃດເລີຍກໍມີ. ຄືແມ້ແຕ່ຊາວພຸດເຮົານີ້ ຄຳວ່ານັບຖືພຸດທະສາສະໜາ ມັນແມ່ນຢູ່ບໍ່ຊະ ແມ່ນບໍ່? ກໍບໍ່ໄດ້ນັບຖືເດ້ ກໍຢູ່ໄປຫັ້ນລະ ແຕ່ພຽງແຕ່ວ່າຊື່ວ່ານັບຖື ກໍທຳມາຫາກິນໄປ. ແຕ່ບາງຄົນກໍບໍ່ໄດ້ທຳໂສໄດ້ນະ ທຳຄວາມດີ ໃຈດີ ພາເຂົ້າວັດກໍມາວັດທຳບຸນ ແຕ່ກໍບໍ່ໄດ້ວ່າຊິຮູ້ເລື່ອງອຸປາທານຂັນ ຫຼື ອະລິຍະສັດ ແຕ່ກໍເຮັດດີ ຕາຍໄປກໍຂຶ້ນສະຫວັນໄດ້. ແຕ່ວ່າຖ້າວ່າບາງຄົນສັດທາຢູ່ ແຕ່ວ່າເຮັດໂສກໍມີເດ້ ປະຕິບັດຜິດໆ ແນວນີ້ນະ ຫວັງລາບ ຫວັງສັກກາລະອີ່ຫຍັງ ຫວັງຍົດນັ້ນລະ ຫວັງຍົດ ຫວັງລາບ ມາປະຕິບັດທຳ ຫວັງຕົວຕົນ ຊິໄດ້ຍົດຖາບັນດາສັກ ໄດ້ເງິນຫຼາຍໆ ມາເປັນພະແນວນີ້ລະນີ້ ມາຫຼອກເອົາເງິນໂຍມແດ່ ມາທຳພິທີກຳ ມັນກໍມີອາໄສພະເຫຼືອງຫາກິນ. ອັນນີ້ກໍເປັນຍ້ອນກິເລດຕັນຫາ ກໍເຮັດໃຫ້ຕົກນະລົກໄດ້. ນີ້ເລື່ອງລາວນີ້ ບໍ່ແມ່ນໄດ້ວ່າມາໃສ່ຜ້າເຫຼືອງແລ້ວຊິຂຶ້ນສະຫວັນ. ນັ່ງສູງກວ່າໂຍມ ບໍ່ແມ່ນວ່າຊິໄດ້ຂຶ້ນສູງກວ່າໂຍມໄດ໋. ພະອາດຊິຕົກຕ່ຳກວ່າ ອາດຊິຕົກນະລົກກໍໄດ້ໄດ໋. ໝາມັນອາດຊິຂຶ້ນສະຫວັນກໍໄດ້ໄດ໋. ບັກແມັກມັນອາດຊິຂຶ້ນສະຫວັນກໍໄດ້ ມັນສາທຸນຳ ສາທຸ ໃຈຂາດຂະໜາດສາທຸ ຂຶ້ນສະຫວັນໄດ້ໄດ໋. ບັດເຮົາສາທຸ ບັດ ໂອ້ຍ ສາທຸໄປແນວນັ້ນແຫຼະ ສາທຸ ສາທຸ ໂອ້ຍ ຕົກນະລົກອັນນີ້ ບໍ່ເຕັມໃຈຫັ້ນນະ. ສາທຸວ່າ ສາທຸກັບຍາຍນີ້ແນ່ ລາວທຳບຸນ 50 ບາດ ສາທຸ ທຳບຸນນ້ອຍໂພດ ສາທຸນ້ອຍໆ ວ່າ ສາທຸສຽງເບົາອັນນີ້. ໂອ້ຍ ອັນນີ້ມັນກໍໄດ້ບຸນ ບໍ່ມີເຕັມໃຈໃນຄວາມດີຫັ້ນນະ. ນີ້ເຮັດໃຫ້ເຈົ້າຂອງບາບໄດ້ແລ້ວນີ້. ມັນຕ້ອງ ຜູ້ໃດເຮັດສ່ຳໃດ ເຂົາເຮັດດີແມ່ນບໍ່? ສາທຸໄດ້ໝົດລະ. ເຖິງແມ້ແຕ່ວ່າບໍ່ໄດ້ອອກເງິນ ມາອອກແຮງເນາະ ອອກແຮງໃນວັດໃນວາ ເຫັນບໍ່? ຄົນມາຮ່ວມແຮງຮ່ວມໃຈກັນເດີ ບຸນກະຖິນເດີ ມາປັກທົ່ງ ມາເສຍຫຍ້າໃນວັດ ເຮັດຖະໜົນຫົນທາງ ມັນເປັນບຸນໄດ້ໝົດລະ. ວ້າວ ສາທຸນຳເດີ ໄປຊ່ອຍວັດ ເຫັນບໍ່? ມັນມີສັດທາໃນນີ້ ສັດທາໃນຄວາມດີຫັ້ນລະ. ໃຫ້ທຸກຄົນມາຮ່ວມກັນທຳຄວາມດີ ຈິດໃຈນີ້ຊິໄດ້ລະກິເລດ. ແຕ່ວ່ານີ້ມັນຍຶດຫັ້ນນະ ເຮັດຄວາມດີ ມັນບໍ່ສຶກສາຕໍ່ໄປຫັ້ນນະ. ມັນກໍເລີຍເປັນຫຼຸມພາງໃຫ້ສູນໃຫ້ຫາຍກັນໄດ້ເດ້. ບາງຄົນບໍ່ເຫັນຜູ້ນັ້ນມາ ຜູ້ນີ້ມາ ກໍ ໂອ້ຍ ບໍ່ຮູ້ຈັກບຸນບໍ່ ຍາຍອັນນັ້ນນີ້ ຈັກທຳບຸນເລີຍ ຕາຍໄປສຸເຈົ້າຊິໄດ້ຂຶ້ນສະຫວັນນຳເຂົາຢູ່ບໍ່? ແຕ່ເຈົ້າຂອງພັດບໍ່ໄດ້ເບິ່ງຕົວເອງໄດ້ວ່າ ຈົ່ມໃຫ້ເຂົາຫັ້ນລະ ເຈົ້າຂອງຫັ້ນລະຊິຕົກນະລົກ ເຫັນບໍ່? ເຂົາອາດຊິໄປ ບໍ່ມີເວລາໄປຊ່ອຍເພິ່ນເຮັດບຸນກະຖິນ ສາທຸນຳເພິ່ນເດີ ອັນເຂົາອາດຊິໄດ້ຂຶ້ນສະຫວັນກໍໄດ້. ແຕ່ຜູ້ມາຊ່ອຍວັດນີ້ຈົ່ມໃຫ້ຄົນບໍ່ມາ ເໝືອນຕົກນະລົກໄດ້ ເຫັນບໍ່? ນີ້ແຫຼະ ພະຄືກັນຫັ້ນແຫຼະ ເຫັນບໍ່? ຕ້ອງຮັກສາໃຈເຈົ້າຂອງໃຫ້ເປັນ ຕ້ອງຮູ້ຈັກບຸນ ຕ້ອງວາງໃຈເປັນ ເຫັນບໍ່? ນີ້ນັ້ນນະ ທຳນີ້ຈຶ່ງວ່າເປັນສິ່ງສຳຄັນຢູ່. ຖ້າເຮົາບໍ່ເຂົ້າໃຈໃນທຳມະ ຫຼືການວາງໃຈເປັນກາງນີ້ ມັນກໍຊິບ່ຽງບຽນໄປທາງບຸນທາງບາບ ແມ່ນບໍ່? ທັງສຸກທັງທຸກນັ້ນລະ. ບຸນນີ້ໄດ້ຫຼົງວ່າສຸກ ທຸກ ບາບເຫັນວ່າຫຼົງວ່າທຸກ. ເຫັນໂຍມເຮັດມີດີກໍຮ້າຍກໍມີ ພະບາງຮູບເຮັດມີຖື ຫຼືວ່າຮັກສາສິນກໍຍຶດສິນກໍມີ. ອັນນີ້ແຫຼະມັນຕິດ ເຫັນບໍ່? ຕິດບຸນ ຕິດທານ ຕິດພິທີກຳ ຕິດສິນ ຕິດຂໍ້ປະຕິບັດ. ພະສ່ວນມາກກໍພະເຮັດມີຖື ກໍຮ້າຍດຽວກໍມີ ພະກໍຜິດສິນນີ້. ນີ້ໄດ້ບໍ່ກ່ຽວກັບການບັນຍັດສິນຂຶ້ນມາວ່າເປັນຕົວຊ່ອຍໃຫ້ເຮົານີ້ລະກິເລດ ເຫັນບໍ່? ຢ່າຄິດໄດ້ວ່າພະນີ້ສິນຫຼາຍນີ້ຈະໄດ້ຂຶ້ນສະຫວັນແມ່ນບໍ່ນະ? ນັ້ນມັນຢູ່ໝ່ອງໃດສະ ການຂຶ້ນສະຫວັນ ການເປັນຄົນດີ? ບາງເທື່ອໂຍມເຂົາມີສິນຫ້າ ເຂົາບັນລຸທຳ ເຫັນຢູ່ບໍ່? ເຂົາບໍ່ໄດ້ມີສິນ 227 ຂໍ້ຄືພະຫຼາຍກວ່ານີ້. ເພິ່ນວ່າເຈົ້າຂອງດີເດ້ ກູສິນຫຼາຍກວ່າມຶງເດ້ ເພາະວ່າເອົາຕົວເອົາຕົນມາອວດມາອ້າງ. ແຕ່ ຕ່ບໍ່ໄດ້ຮູ້ຈັກວ່າສິນນະ ມາເປັນຕົວກະຕຸ້ນໃຫ້ເຈົ້າຂອງມີສະຕິລະກິເລດ ເພື່ອສຳລວມລະວັງ ເຫັນບໍ່? ເພື່ອປະຕິບັດທຳຫັ້ນລະ ຈຸດມຸ່ງໝາຍກະ ເນຍ ຈຶ່ງວ່າໃຊ້ຊື່ສິ່ງທີ່ພະພຸດທະເຈົ້າບັນຍັດບໍ່ເປັນ ໃຊ້ສິນມາຮັກສາໃຈເຈົ້າຂອງບໍ່ເປັນ ກັບເອົາສິນ ເອົາຂໍ້ກຳນົດຂຶ້ນມາ ໄປວ່າຜູ້ນັ້ນ ໄປທຳລາຍຜູ້ນີ້ ອັນນັ້ນເຈົ້າຜິດສິນແລ້ວໄດ໋ນັ້ນ ວ່າຕົບຍຸງນະ ບາບໄດ໋ ເຂົາວ່າແມ່ນບໍ່? ຂ້າສັດບາບໄດ໋ ເຂົາວ່າ ຢູ່ເຈດຕະນາແມ່ນບໍ່? ການອີ່ຫຍັງກໍໄດ້ ມັນຢູ່ທີ່ການທີ່ວ່າເຮົາມີຈຸດໝາຍວ່າ ອີ່ຫຍັງຊິສ້າງປະໂຫຍດ ບາງເທື່ອມັນກໍຫຼີກລ່ຽງບໍ່ໄດ້ໃນການທີ່ຈະເກີດການສູນເສຍບຽດບຽນ. ມັນບໍ່ມີແລ້ວ ຄົນທີ່ບໍ່ໄດ້ຂ້າສັດໃນໂລກ ຍ່າງໄປຍ່າງມາ ມັນກໍຢຽບມົດຢຽບແມງຕາຍໄປຈັກໂຕແລ້ວ ຫຼືວ່າເຊື້ອໂລກໃນຮ່າງກາຍນີ້ ຈະວ່ານ້ອຍບໍ່ ແມ່ນບໍ່? ຈຸລິນຊີອີ່ຫຍັງໃນຮ່າງກາຍນີ້ ເຊື້ອໂລກນີ້ ລົມຫາຍໃຈ ນ້ຳລາຍ ພວກນີ້ລະ ມັນມີສິ່ງມີຊີວິດຄືກັນ ກໍຂ້າສັດກັນຕະຫຼອດ. ແຕ່ເຮົາກໍບໍ່ໄດ້ເຈດຕະນາ ມັນເປັນເຫດປັດໄຈຢູ່ແລ້ວ ແຕ່ວ່າຕັ້ງຈິດຕັ້ງໃຈໃຫ້ມັນເຂົ້າໃຈໃນທຳມະຊາດນີ້ ບໍ່ໄດ້ຂ້າ ແຕ່ວ່າມັນມີເຫດໃຫ້ເຂົາຕາຍ ມີເຫດໃຫ້ນັ້ນ ມັນກໍເປັນສິ່ງທີ່ເນຍ ຫຼີກລ່ຽງບໍ່ໄດ້ລະ ເຫດປັດໄຈຄົນ ແມ່ນບໍ່? ນີ້ແຫຼະ ຖ້າເຂົ້າໃຈສິນທີ່ພະພຸດທະເຈົ້າບັນຍັດ ດຽວມັນກໍທຳດ້ວຍເຈດຕະນາທີ່ຫວັງດີຕໍ່ກັນນັ້ນລະ ຫຼີກລ່ຽງການບຽດບຽນໄດ້ ກໍອັນນັ້ນແຫຼະ ກໍຄືການມີສິນ ທັງຄວາມຄິດ ທັງການເວົ້າ ທັງການກະທຳນັ້ນລະ. ໃນນັ້ນແຫຼະ ມັນກໍອອກມາຈາກຄວາມຄິດນັ້ນລະ ເປັນຕົວກຳນົດ ທີ່ຊິໃຫ້ເວົ້າແນວໃດ ຊິໃຫ້ກະທຳອັນໃດ. ຄວບຄຸມບໍ່ໄດ້ ມັນກໍຕ້ອງມາ ມັນກໍຄຶດ ເຫັນບໍ່? ຄວບຄຸມຄວາມຄຶດບໍ່ໄດ້ ມັນກໍຄຶດຫຶມໆໃນໃຈ ເວລາເຮົາສູນໃສ່ໄປ. ຄຸມຄວາມຄຶດບໍ່ໄດ້ ມັນກໍເວົ້າອອກມາລະບາດນີ້ ເປັ່ງ ທົນບໍ່ໄດ້ຕ້ອງດ່າ ເຫັນບໍ່? ມັນຊິລາມອອກມາ ຮອດການກະທຳເລີຍບາດນີ້ ບໍ່? ກະທຸບກະຕີພໍ່ຕີແມ່ ຕີລູກ ຕີໝາ ບໍ່ພໍໃຈ ຂ້າ ເຫັນບໍ່? ຂ້າກັນນະ ອັນນີ້ແຫຼະ ເກີດຈາກມະໂນກຳໃນຈິດທີ່ມັນມີການສະສົມມາ ຍຶດໝັ້ນຕົວຕົນນັ້ນແຫຼະ. ນັ້ນແຫຼະເຫດສຳຄັນ ເຫດຈຸດຊະນວນໃຫ້ເຈົ້າຂອງສ້າງກຳບໍ່ດີ. ແຕ່ເຫດຊະນວນທີ່ທາງເຮັດໃຫ້ທຳຄວາມດີກໍແມ່ນຢູ່ດອກ ແຕ່ວ່າກໍຕ້ອງສຶກສາການລະຄວາມດີຕໍ່ໄປ ໝາຍເຖິງການລະອຸປາທານໃນບຸນໃນຄວາມດີຫັ້ນລະ. ອັນນີ້ກໍຕ້ອງໃຊ້ປັນຍາ ໃຊ້ສະຕິປັນຍາ ຕ້ອງຮຽນຮູ້ອຸປາທານຂັນ ມັນຈັ່ງຊິລະໄດ້. ມີສັນກໍລະບໍ່ໄດ້ ບຸນ ທຳຄວາມດີນີ້ ມັນເປັນສິ່ງທີ່ລະຍາກຢູ່ເດ້ ແມ່ນບໍ່? ຕິດ ມັນຕິດນະ ມັນຮູ້ສຶກວ່າມັນມີຄວາມສຸກແລ້ວ ພໍໃຈ ມັນຊິໃຫ້ລະແນວໃດ ແມ່ນບໍ່? ຄວາມພໍໃຈ ມັນບໍ່ໄດ້ເຫັນໄດ້ຕົວຕົນ ມີຄວາມພໍໃຈຮະ ໃນອາລົມທີ່ເກີດຂຶ້ນ ເຫັນບໍ່? ດ້ວຍອາໄສການກະທົບ ກິນອາຫານແຊບແນວນີ້ ບໍ່ໃຫ້ມີຄວາມສຸກໄດ້ຈັ່ງໃດຮະ? ບໍ່ເຫັນໄດ້ວ່າມັນເປັນກິເລດ ມັນມີຕົວຕົນ ມັນເປັນອຸປາທານຂັນ. ຈັ່ງນັ້ນຕ້ອງສຶກສາໃຫ້ເຂົ້າໃຈ ເຫັນບໍ່? ເຮົາກໍຊິລະໄດ້ ພິຈາລະນາໄປໄດ້ ເນັ້ນຢ້ຳ ກິເລດມັນໜາ ໄມ່ໄດ້ຍ່ອມງ່າຍໆ ຄືວ່າລະ ໂດຍສະເພາະມາຕິດບຸນຕິດດີເນີ້ຍ ມັນເປັນສິ່ງທີ່ລະໄດ້ຍາກ. ເຫັນໄດ້ວ່າຕິດຊົ່ວກໍຍັງລະບໍ່ໄດ້ແຫຼະ ແມ່ນບໍ່? ບໍ່ໃຫ້ສູນມັນກໍຍັງຊິສູນຢູ່. ດຽວກໍເຊີນວ່າມາຕິດດີແນວນີ້ ມັນຊິເອົາສ່ຳໃດ? ບາດນີ້ມັນຍັງມີຕິດສະມາທິອີກ ເຫັນບໍ່? ຄູບາອາຈານມັນກໍຕິດສະມາທິຫຼາຍ. ຫຼວງຕາມະຫາບົວ ເພິ່ນກໍຍັງຕິດສະມາທິມາ 3 ປີບໍ? ບໍ່ຍອມອອກຈາກສະມາທິ. ອັນນັ້ນມັນມີຄວາມສຸກ ມັນມີຄວາມວ່າງສະບາຍ ບໍ່ຄິດເລື່ອງກາມເດ້ ສະມາທິ ມັນຢູ່ເໜືອກາມລະ. ເຮົາພັດຍັງມີຄວາມສຸກກັບຮູບ ສຽງ ກິ່ນ ລົດ ອັນນີ້ມັນຢູ່ໃນກາມຢູ່ ຊັ້ນຂອງຄວາມຫຼົງ ມີອຸປາທານຢູ່. ມັນຕ້ອງຍັງອັນນັ້ນ ຂະໜາດຕິດໃນສະມາທິກໍຍັງວ່າມີຕົວຕົນ ຍັງໂງ່ຢູ່ ເຫັນບໍ່? ອາຈານພະພຸດທະເຈົ້າ ອຸທະກະດາບົດ ອາລາທະດາບົດເນີ້ຍ ໄດ້ສະມາບັດ 8 ເນີ້ຍ ມັນກໍຍັງໂງ່ຍັງຫຼົງ ເຫັນບໍ່? ພະພຸດທະເຈົ້າຊິໄປສອນໃຫ້ລະສະມາທິຫັ້ນລະ ມາພິຈາລະນາວ່າບໍ່ມີເຮົາໃນສະມາທິ ຢ່າໄປຫຼົງ ມີຄວາມສຸກກັບຄວາມວ່າງ ແຕ່ເພິ່ນຕາຍກ່ອນ. ມັນກໍເລີຍກ່າວຄຳ ມີຄຳ ໂອ້ຍ ຊິບຫາຍແລ້ວ ເຂົາວ່າ ຕາຍກ່ອນ ເສຍດາຍຫັ້ນນະ. ໄປຢູ່ໃນຊັ້ນພົມບັດຈັກປີບັດນີ້ ແມ່ນບໍ່? ວັນນີ້ມັນເກີດມາໃໝ່ບັດ ບໍ່ໄດ້ຮູ້ທຳມະຈັກຍາມໃດໄດ໋ ບັດນີ້ຊິຫຼຸດພົ້ນການວຽນວ່າຍຕາຍເກີດອີກ. ເພິ່ນຈັ່ງເສຍດາຍອັນນີ້ລະ. งั้ນເຮົານີ້ມີໂອກາດໄດ້ມາສຶກສາທຳມະແລະ ໃຫ້ຮູ້ຈັກຫົນທາງ ຮູ້ຈັກເຫດທີ່ມັນເປັນໄປເພື່ອປະໂຫຍດສູງສຸດ ຄືພະນິບພານນີ້ ໃຫ້ມັນເຫັນ ໃຫ້ມັນສັດທາ. ຢ່າໄປຟັງຜູ້ນັ້ນຜູ້ນີ້ດອກ ເຈົ້າຂອງພິສູດເອງຫັ້ນລະ. ມັນແມ່ນຢູ່ບໍ່ ພະພຸດທະເຈົ້າສອນແນວນີ້? ຄູບາອາຈານກໍແຄ່ມາກະຕຸ້ນໃຫ້ເຮົາສຶກສາ ໃຫ້ເຮົາມີກຳລັງສັດທາ ພິສູດດ້ວຍເຈົ້າຂອງເອງ. ບໍ່ແມ່ນວ່າເພິ່ນມາເວົ້າແລ້ວຕ້ອງເຊື່ອເພິ່ນ ແຕ່ວ່າອັນນັ້ນແຫຼະ ກໍຢ່າເຮີ້ຍເຊື່ອຫັ້ນລະ ເພາະວ່າຄູບາອາຈານກໍເມດຕາເນາະ ເຫັນວ່າມັນເປັນເສັ້ນທາງທີ່ເຮົານີ້ວຽນວ່າຍຕາຍເກີດມາຫຼາຍ ສຶກສາມາ ແມ່ນບໍ່? ເພື່ອຊິຫວັງດີກວ່າພະພຸດທະເຈົ້າ ກວ່າຄູບາອາຈານທີ່ເຫັນທຸກແນວນີ້. ສ່ວນມາກໃນໂລກເຂົາກໍເຫັນແກ່ໂຕ ເຫັນປະໂຫຍດ ເຂົາຈັ່ງຄົບເຮົາ. ເຫັນບໍ່? ພໍເຮົາມາບວດ ມີໃຜມາແດ່? ໝູ່ພວກ ເຂົາມາທຳບຸນນຳຢູ່ບໍ່? ເຂົາມີແຕ່ຈ້ອງຊິຕຳໜິ ແມ່ນບໍ່? ບາງຄົນເຂົາໄມ່ໄດ້ສັດທາເດ້ ໜ້ອຍເດ້. ໂອ້ ຄູບາບວດແລ້ວ ໝູ່ເຮົາບວດແລ້ວ ໄປສອບຖາມແດ່ນະ ບວດເປັນແນວໃດເນາະ? ຄຳສອນອີ່ຫຍັງຢູ່ໃນວັດເປັນແນວໃດ? ເປັນຕາບວດນຳຢູ່ບໍ່? ນະ ບໍ່ມີເດ້. ວ່າລອງໄປເປັນຄາລະວາດ ມີຂອງຢູ່ຂອງກິນຫຼາຍ ມີເດ້ຫັ້ນນະ ຫຸ້ມເພິບ ຄວາມຢາກໄດ້ປະໂຫຍດຈາກສິ່ງນັ້ນສິ່ງນີ້ ຮູບ ສຽງ ກິ່ນ ລົດ ເອົາໄປຮູບ ເອົາສຽງ ເອົາກິ່ນ ເອົາລົດໄປແຈກນີ້ ຄົນຫຸ້ມເພິບ ແມ່ນບໍ່? ອັນນັ້ນຄືເຫຍື່ອ. ໂດຍສະເພາະເງິນນີ້ ເອົາແຈກເງິນເດີນີ້ ຄົນກໍຫຸ້ມເພິບ ແມ່ນບໍ່? ແຈກອາຫານຫຸ້ມເພິບ ແຈກສຽງມ່ວນໆຫຸ້ມເພິບ ກໍໄປແຈກສຽງ ເຫັນບໍ່? ຄົນຮ້ອງເພງມ່ວນໆກໍໄປແຈກສຽງ ຄົນກໍຫຸ້ມເພິບ. ອາຫານແຊບໆກໍໄປແຈກ ຄົນກໍຫຸ້ມເພິບ. ຄືແມງວັນມັນໄປຕອມຂອງເນົ່າຫັ້ນນະ ມັນເຫຍື່ອຂອງມັນ ເຜິ້ງໄປຕຳນ້ຳຫວານ. ເຫັນບໍ່? ເຫຍື່ອຂອງໂລກ ຮູບ ສຽງ ກິ່ນ ລົດ ເຫຍື່ອທີ່ບໍ່ພໍ ເຫຍື່ອທີ່ມາເບາະໃຫ້ອອກຈາກເຫຍື່ອ ຈາກຮູບ ສຽງ ກິ່ນ ລົດນີ້ ໂອ້ຍ ໜ້ອຍ. ສຽງເທດສຽງທຳ ຊີ້ໃຫ້ເຫັນເຖິງເຮົາຫຼົງໃນເຫຍື່ອຢູ່ເດີນະ ເຫັນບໍ່? ແຫ່ກັນໄປຟັງຫຍັງ ເພງມັນລະມ່ວນໝ່ອງໃດ? ຄືເວົ້າແນວນີ້ ເພາະວ່າອຸປາທານໝູ່ຫຼາຍ ແມ່ນບໍ່? ເຂົາໄປລຸມລວມກັນຟັງເພງ ກໍໄປລວມກັນເບິ່ງ ລຸກົມໆ ແລ່ນໄປແລ່ນມາ ພໍລຸກົມໆ ແລ່ນເຂົ້າຕາຂ່າຍກໍດີໃຈ ດີອົກດີໃຈກັນ. ມັນຮູບປາກົດ ສຽງປາກົດ ດັບໄປ ດັບໄປ. ມັນເປັນສຸກຢູ່ໝ່ອງໃດ? ມັນໂງ່ ໂງ່ກັບສິ່ງປາກົດອີ່ຫຼີ. ແມ່ນອີ່ຫຼີ ພະພຸດທະເຈົ້າເປັນຜູ້ສະຫຼາດອີ່ຫຼີເວີຍ ເພິ່ນເລີຍບໍ່ທຸກກັບສິ່ງປາກົດ. ເຮົານີ້ໂງ່ອີ່ຫຼີ ເຮົານີ້ ເຫັນຫຍັງກໍທຸກ ເຫັນຫຍັງກໍຫາເລື່ອງ. ແດດອອກກໍຈົ່ມໃສ່ແດດ ຝົນຕົກກໍຈົ່ມໃຫ້ຝົນ ເຫັນໝາເຫົ່າກໍຈົ່ມໃຫ້ໝາ ເຫັນຜູ້ນັ້ນໜ້າບູດກໍສູນ. ມັນຄືມີແຕ່ທຸກແທ້. ນີ້ບໍ່ຄວາມໂງ່ ນີ້ບໍ່ຄວາມເຫັນ ນີ້ບໍ່ມີຄວາມເຂົ້າໃຈໃນທຳນີ້. ມາສຶກສາມັນ ນີ້ມາເຂົ້າໃຈຕົງນີ້ແດ່ແມ້ ນີ້ມັນຈະລະແຫຼະແມ້ ບໍ່ທຸກກັບໃຜໃນໂລກນີ້. ນີ້ເນາະ ຈິດຂອງພະອະລະຫັນ ເພິ່ນບໍ່ຫວັ່ນໄຫວກັບໂລກ ເພິ່ນບໍ່ມີຕົວຕົນ. ນີ້ເນາະ ພະພາຫິຍະເຫັນ ບໍ່ສັກແຕ່ວ່າເຫັນ ໂອ້ ເພິ່ນຈັ່ງເປັນພະອະລະຫັນໄດ້. ເຮົາເຫັນຫຍັງບໍ່ສັກແຕ່ວ່າແຫຼະ ເຫັນກະປຸງແຕ່ງໄປແລ້ວ ແມ່ນບໍ່? ບໍ່ວ່າເຫັນຫຍັງ ຕົ້ນເມາະຕົ້ນໄມ້ ມັນກໍປຸງແຕ່ງ ດອກໄມ້ ຖະໜົນຫົນທາງເປັນຫຼຸມເປັນບໍ່ ກໍປຸງແຕ່ງໄປແລ້ວ ໄຟແດງໄຟຂຽວ ມັນເປັນສິ່ງສົມມຸດທີ່ເຮົາປຸງຂຶ້ນມາ ແລ້ວກໍວ່າດີບໍ່ດີ ແມ່ນບໍ່? ມັນກໍດີກໍວ່າສຸກ ບໍ່ດີກໍທຸກ. ເຫັນໄຟແດງກໍທຸກ ເຫັນໄຟຂຽວກໍດີໃຈ. ນີ້ມັນຫຼົງຕາມສົມມຸດຂອງໂລກ. ຈິດໃຈທີ່ບໍ່ໄດ້ຮຽນຮູ້ອົບຮົມທຳ ມັນເປັນແນວນີ້. ຈັ່ງວ່າມາຮູ້ທຳ ມັນກໍເລີຍມີມຸມມອງຕ່າງ. ຈັ່ງວ່າຍັງຄືເຮົາເກີດສຳມາທິດຖິ ຄູບາອາຈານຈັ່ງມີການເທດສະໜາທຳ. ນີ້ແຫຼະເປັນສື່ທີ່ດີທີ່ສຸດໃນພຸດທະສາສະໜາ ໂດຍສະເພາະສື່ໃຫ້ເຮົາເຫັນອະລິຍະສັດຫັ້ນນະ ເຫັນຕົວຕົນ ເຫັນເຫດທີ່ເປັນທຸກ. ສ່ວນມາກແລ້ວໄປຟັງເທດຟັງທຳ ມັນກໍມີແຕ່ວ່າເພິ່ນປະຕິບັດແນວນັ້ນ ປະຕິບັດແນວນີ້ ແມ່ນບໍ່? ບໍ່ໄດ້ຈີ້ໃຫ້ເຮົາເຫັນສະພາວະທຳວ່າເຈົ້າຂອງມັນຫຼົງ ຮູບ ສຽງ ກິ່ນ ລົດນີ້ຍ້ອນໂງ່ນີ້ ເຫັນຢູ່ບໍ່? ມາພິຈາລະນາເບິ່ງໃຈເຈົ້າຂອງດູ ໃຫ້ຄິດໃໝ່ ໃຫ້ມີມຸມມອງແບບນີ້ ມີສະຕິ ເບິ່ງໃຫ້ມັນເຫັນດູ ສຸກທຸກຢູ່ໝ່ອງໃດ. ມັນບໍ່ໄດ້ຢູ່ໃນຮູບ ມັນຢູ່ໃນຈິດທີ່ໄປຫຼົງໃນຮູບ. ບໍ່ໄດ້ຢູ່ໃນລົດຊາດອາຫານ ມັນຢູ່ໃນຈິດທີ່ໄປຫຼົງໃນລົດຊາດອາຫານ ກະທົບ ລີ້ນ ກືນເຂົ້າໄປ ດັບໄປ ຫາຍໄປ. ດຽວກໍຮູ້ຫັ້ນແຫຼະວ່າມັນແຊບບໍ່ແຊບ ຫາກິນແນວແຊບຫັ້ນແຫຼະ ແຕ່ຢ່າຫຼົງ. ນີ້ ມັນສຶກສານີ້ ເຫັນບໍ່? ທີນີ້ມັນກິນບໍ່ແຊບ ມັນກໍບໍ່ຫຼົງ ເຫັນບໍ່? ມັນກໍບໍ່ທຸກ ເພາະມີທຳໃນໃຈ ມີຄວາມເຂົ້າໃຈແລ້ວວ່າ ທຸກຢ່າງມັນກໍບໍ່ທ່ຽງ ທຸກຢ່າງເຮົາກໍຕ້ອງເຈີໃນສິ່ງ ອາຫານທີ່ແຊບແດ່ ບໍ່ແຊບແດ່ແຫຼະ ຮູບທີ່ໜ້າກຽດ ຮູບທີ່ໜ້າຮັກແດ່ຫັ້ນແຫຼະ ເປັນທຳມະດາ. ສຽງທີ່ມ່ວນແດ່ ສຽງທີ່ເຮັດໃຫ້ເຮົາທຸກແດ່ ສຽງດ່າແດ່ ສຽງຊົມແດ່ ເປັນທຳມະດາ. ມັນກໍຢູ່ໄດ້ລະ ບັດນີ້ ຢູ່ໄດ້ແບບບໍ່ທຸກລະ ເຂົ້າໃຈທຳແລ້ວ ສິ່ງປາກົດກໍໄດ້. ນີ້ ເລື່ອງນີ້ແຫຼະທີ່ເຮົາຕ້ອງຮຽນຮູ້ ແລະ ເລື່ອງນີ້ແຫຼະທີ່ພະພຸດທະເຈົ້າຕັດສະຮູ້ກໍໄດ້. ທຸກມີເພາະມີເຮົານີ້ແຫຼະ. ເມື່ອມີເຮົາກັບສິ່ງປາກົດນີ້ ກໍເອົາຕົວກູອອກນີ້ ມັນກໍໝົດທຸກ. ນັ້ນແຫຼະ ຖອນອຸປາທານຂັນ ຈົບພົບຈົບຊາດ ເຮົາບໍ່ຕ້ອງມາວຽນວ່າຍຕາຍເກີດແລ້ວ ເພື່ອເຮັດໄດ້ກໍໄດ້. ມີຍາກຫຍັງປະຕິບັດທຳ ບໍ່ເຂົ້າໃຈກັນ. ນີ້ແຫຼະເສັ້ນທາງຂອງໃຜຂອງມັນໃນໂລກ ວ່າເຮົາມາຢູ່ໃນເສັ້ນທາງນີ້ກໍມີສັດທາ ພາວະນາກັນໄປ ແປັບດຽວ ແປັບດຽວ ເຫັນບໍ່? ອອກພັນສາແລ້ວກໍ ເພາະວ່າຈັກກິເລດຕັນຫາຫັ້ນລະ ມີມັນອອກໄປໃສໄດ້ ໃຫ້ມັນກິເລດຕັນຫາ ໃຫ້ມັນອອກ ໃຫ້ທຳມະເຂົ້າໄປ ເຂົ້າມາກໍເຂົ້າມາສຶກສາທຳ ເຂົ້າພະນິບ